ܒܚܕܝܐ ܝܘܢ ܐܕܝܘܡ ܫܪܟܘܠܐ ܝܘܢ ܒܫܡܐ ܕܡܪܢ ܘܐܠܗܢ ܝܫܘܥ ܡܫܝܚܐ ܓܘ ܕܐܗܐ ܝܘܡܐ ܕܩܡ ܓܡܥ ܠܢ ܟܠܢ ܚܒܪ̈ܘܬܐ ܕܡܕܒܚܐ، ܫܪܟܚ ܒܕܐܗܐ ܪܙܐ ܩܕ ܟܠܢ ܣܢܝܩܐ ܝܘܚ ܕܫܩܠܚ ܠܦܓܪܐ ܘܕܡܗ ܒܘܬ ܓܢܗ̈ܬܢ ܘܒܘܬ ܚܛܝ̈ܬܢ. ܒܚܕܝܐ ܝܘܢ ܩܕ ܒܬܦܩܢ ܒܝܘܟܘܢ ܓܘ ܕܐܗܐ ܡܪܕܘܬܐ ܘܦܝܫܐ ܪܝܙܐ ܩܕ ܟܗܢܐ ܝܠܗ ܥܡܝ ܠܐܟܐ ܐܕܝܘܡ ܩܐ ܚܕܐ ܓܡܥܬܐ. ܐܢܐ ܩܪܝܐ ܝܘܢ ܩܕ ܡܢ ܒܬܪ ܛܥܡܬܐ ܒܚܝܠܐ ܕܐܠܗܐ ܒܬ ܗܘܝ ܠܝ ܟܦܫܬܐ ܥܡܝܗܝ. ܡܢܕܝ ܩܕܡܝܐ ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܩܐ ܐܢܫ̈ܐ ܘܚܙܡܢ̈ܐ ܕܥܢܝܕ̈ܐ ܕܐܕܝܘܡ ܡܘܕܟܪܢ ܫܡܢ̈ܐ، ܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ ܘܥܡ ܟܐܢ̈ܬܐ ܘܥܡ ܙܕܝܩ̈ܬܐ. ܐܦܢ ܩܘܕܡܐ ܝܠܗ ܒܗܘܝܐ ܚܕܒܫܒܐ ܩܕܡܝܐ ܕܣܘܒܪܐ، ܐܝܢܐ ܐܚܬܘܢ ܠܐܟܐ ܣܒܒ ܥܘܡܪܐ ܗܕܝܐ ܠܝܬܠܢ، ܘܗܕܝܐ ܝܘܚ ܝܘܡܐ ܕܫܒܬܐ، ܐܝܢܐ ܟܠܢܐܝܬ ܒܬ ܗܡܙܡܢ ܩܐ ܕܝܘܟܘܢ ܒܣ ܕܣܘܒܪܐ. ܩܕ ܫܪܘܝܐ ܝܠܗ ܐܝܟ ܕܐܡܪܝ ܡܢ ܩܘܕܡܐ ܩܐ ܐܪܒܥܐ ܫܒܘܥ̈ܐ. ܣܘܒܪܐ ܝܥܢܝ ܡܫܚܕܬܐ، annunciation، ܦܝܫܐ ܩܪܝܬܐ ܒܠܫܢܐ ܕEnglish، ܝܢ بشارة ܒܠܫܢܐ ܥܪܒܝܐ. ܘܐܗܐ ܡܫܚܕܬܐ ܕܟܠܢ ܒܝܕܥܝܐ ܝܘܚ ܫܪܘܝܐ ܝܠܗ ܩܕܡܝܬܐ ܓܘ ܟܬܒܐ ܩܕܝܫܐ ܒܝܕ ܡܠܐܟܐ ܓܒܪܝܠ ܒܝܗܒܐ ܝܠܗ، ܐܝܟ ܐܘܢܓܠܝܘܢ ܕܐܕܝܘܡ ܩܪܐ ܠܢ ܡܢ ܟܪܘܙܘܬܐ ܕܠܘܩܐ، ܒܝܗܒܐ ܝܠܗ ܩܐ ܙܟܪܝܐ ܟܗܢܐ ܕܝܠܗ ܒܒܐ ܕܝܘܚܢܢ ܡܥܡܕܢܐ. ܡܢܕܝ ܩܕܡܝܐ ܐܢܢܩܝܬܐ ܝܠܗ ܩܕ ܡܕܥܝܢ ܩܕ ܟܬܒܐ ܩܕܝܫܐ ܒܚܬܡܐ ܝܠܗ ܓܘ ܐܘܪܝܬܐ ܒܚܬܡܐ ܝܠܗ ܒܢܒܝܘܬܐ ܕܡܠܐܟܝ. ܡܠܐܟܝ ܝܠܗ ܗܘ ܢܒܝܐ ܐܚܪܝܐ ܕܢܒܘܝܐ ܝܠܗ ܩܐ ܕܝܢ، ܗܡܙܘܡܐ ܝܠܗ ܒܣ ܕܐܬܝܬܐ ܕܡܫܝܚܐ. ܒܬ ܟܠ ܢܒܝܐ ܗܘܡܙܡܐ ܝܠܗ ܒܣ ܕܐܬܝܬܐ ܕܡܫܝܚܐ، ܐܝܢܐ ܡܠܐܟܝ ܝܗܘܐ ܗܘ ܐܚܪܝܐ. ܐܝܢܐ ܓܘ ܕܗܝ ܥܕܢܐ ܩܕ ܗܠ ܕܗܝ ܥܕܢܐ ܐܗܐ ܫܚܕܐ ܒܗܘܝܐ ܝܠܗ ܩܐ ܙܟܪܝܐ ܐܕܝܘܡ، ܒܫܩܠܐ ܝܠܗ ܝܡܪܝ ܠܗ ܚܕ silent period ܩܪܝ ܠܗ، ܝܥܢܝ ܚܕ ܥܕܢܐ فراغ ܐܝܬܢ ܡܢ ܚܬܡܬܐ ܕܢܒܝܘܬܐ ܘܗܠ ܫܪܝܬܐ ܕبشارة، ܩܘܪܒܐ 300 ܫܢ̈ܐ ܝܠܗ ܚܕ فرق ܪܒܐ ܓܘܪܐ، 300 ܫܢ̈ܐ ܗܝܟ ܡܢܕܝ ܠܐ ܝܠܗ ܗܘܝܐ. ܝܥܢܝ ܚܬܡ ܠܗ ܡܠܐܟܝ ܗܘܡܙܡ ܠܗ ܒܣ ܕܐܬܝܬܐ ܕܝܘܚܢܢ ܡܥܡܕܢܐ، ܚܪܬܐ ܩܐ 300 ܫܢ̈ܐ ܗܝܟ ܡܢܕܝ ܠܝܬܢ ܗܘܝܐ ܡܢ ܟܠܗ ܐܢ ܕܝܢ أنبياء ܕܝܢܐ ܢܘܒܝܐ ܒܘܬ ܐܬܝܬܐ ܕܡܫܝܚܐ. So ܪܒܐ ܝܗܘܕܝ̈ܐ ܬܚܡܢܝ ܗܘܘ ܚܫܒܝ ܗܘܘ ܟܐ ܝܠܗ ܡܫܝܚܐ، ܟܐ ܝܢܐ ܐܢ ܢܒܝ̈ܐ، ܩܡܘ ܢܘܒܝ ܠܗܘܢ ܒܣ ܘܗܝܟ ܡܢܕܝ ܠܐ ܝܠܗ ܗܘܝܐ. ܐܝܟ ܐܕܝܘܡ ܙܐ ܐܚܢܢ ܐܝܟ ܡܫܝܚܝ̈ܐ ܕܝܘܚ ܝܬܝܒܐ ܠܐܟܐ، ܒܚܙܝܐ ܝܘܚ ܟܠܗ ܢܝܫܢܩ̈ܐ ܘܡܢܕܝܢ̈ܐ ܕܩܘܘܡܐ ܝܢܐ ܓܘ ܥܠܡܐ، ܚܛܝܬܐ ܘܦܠܫ̈ܐ ܘܩܛܠ̈ܐ ܘܪ̈ܘܕܢܐ، ܐܡܪܐ ܝܘܚ ܟܐ ܝܠܗ ܡܫܝܚܐ. ܠܐܢ ܐܡܪܐ ܝܠܗ ܡܫܝܚܐ ܐܢܐ ܡܢܕܝܢ̈ܐ ܟܠܗ ܒܬ ܚܙܝܬܘܢ ܠܗܘܢ ܗܝܓܗ ܒܬ ܐܬܢ. ܗܪ ܗܝ ܗܡܙܡܬܐ ܒܬ ܐܡܪܝ ܗܘܘ ܠܗ ܝܗܘܕܝ̈ܐ ܐܕܝܘܡ ܛܝܦܐ ܡܫܝܚܝܐ ܒܣܦܪܐ ܝܠܗ ܠܐܬܝܬܐ ܕܡܫܝܚܐ ܡܢ ܫܡܝܐ، ܗܪ ܗܘ ܡܢܕܝ ܒܐܡܪܐ ܝܠܗ. ܩܐ ܒܘܬ ܕܐܗܐ 300 ܫܢ̈ܐ ܗܝܟ ܡܢܕܝ ܠܝܬ ܗܘܐ. ܐܝܢܐ ܡܢ ܒܬܪ ܕܐܢܐ 300 ܫܢ̈ܐ ܒܚܙܝܐ ܝܘܚ ܩܕ ܡܠܐܟܐ ܓܒܪܝܠ ܒܐܬܝܐ ܝܠܗ ܩܕ ܝܗܒܠ ܠܗ ܫܚܕܐ ܕܝܗ، ܡܫܚܕܬܐ ܕܝܗ ܩܐ ܙܟܪܝܐ، ܐܝܟ ܕܐܡܝܪܝ ܝܠܗ ܒܒܐ ܕܝܘܚܢܢ ܡܥܡܕܢܐ. ܐܢܢܩܝܬܐ ܝܠܗ ܙܐ ܩܕ ܡܕܥܚ ܩܕ ܐܠܗܐ ܓܘ ܐܘܪܝܬܐ ܦܐܫ ܝܕܝܥܐ ܒܫܡܐ ܕܝܗܘܐ، ܝܢ Jehovah. ܝܗܘܐ ܝܥܢܝ ܡܥܢܝܐ ܕܝܗ ܝܠܗ، ܡܨܚ ܬܐ ܐܡܪܚ ܠܗ ܩܕ ܐܠܗܐ ܒܬ ܬܚܪ. ܡܥܢܝܐ ܕܝܗܘܐ ܐܠܗܐ ܒܬ ܬܚܪ. ܗܪ ܒܗܝ ܥܕܢܐ ܙܐ ܐܢ ܓܫܩܚ ܐܕܝܘܡ ܙܟܪܝܐ ܝܠܗ ܒܠܫܢܐ ܥܒܪܝܐ، ܝܥܢܝ ܡܢܕܪܫ ܝܠܗ ܕܟܪܬܐ، ܝܢ ܡܢܕܪܫ ܐܠܗܐ، ܐܝܟ ܕܐܡܪܚ، ܒܬ ܬܚܪ ܠܐ ܡܢܫܐ. ܘܒܟܬܗ ܐܠܝܫܒܥ، ܐܦܢ ܒܠܫܢܐ ܥܒܪܝܐ ܐܠܝܫܒܥ ܩܪܝܐ ܘ ܝ ܗܘܝܐ، ܡܥܢܝܘܗ ܩܕ ܐܠܗܐ ܝܠܗ ܕܡܨܐ ܕܒܢܐ ܐܠܗ، ܐܠܗܐ ܕܩܘܠܐ ܝܠܗ. ܘܐܗܐ ܙܟܪܝܐ، ܒܒܐ ܕܝܘܚܢܢ ܡܥܡܕܢܐ، ܐܝܘܐ ܝܗܘܐ ܡܢ ܬܫܡܫܬܐ ܝܢ فرقة ܐܡܪܚ ܠܗ، ܕܒܝܬܐ ܕܐܒܝܐ. ܗܝܓܗ ܓܘ ܒܢܝ̈ ܝܣܪܝܠ، ܡܢ ܩܕܡ ܐܬܝܬܐ ܕܡܫܝܚܐ، ܐܝܬ ܗܘܐ ܩܘܪܒܐ ܕ20,000 ܟܗܢ̈ܐ، 20,000 ܟܗܢ̈ܐ ܝܥܒܕܝ ܗܘܘ ܚܠܡܬ ܩܐ ܡܪܝܐ. ܐܢܝ ܟܠܗ ܦܝܫܐ ܝܗܘܘ ܡܘܪܝܙܐ ܒܝܕ ܕܘܝܕ ܡܠܟܐ، ܘܦܝܫܐ ܝܗܘܘ ܦܘܠܝܐ 24 ܣܝܥܬ̈ܐ، ܝܥܢܝ 20,000 ܟܗܢ̈ܐ ܦܘܠܝܐ ܗܘܐ ܕܘܝܕ ܡܠܟܐ ܠ24 ܣܝܥܬ̈ܐ. ܓܘ ممكن ܟܡܐ ܫܢ̈ܐ ܒܬ ܢܦܠܐ ܗܘܐ ܚܕ ܡܢ ܕܐܢܝ ܟܗܢ̈ܐ ܒܬ ܐܬܝ ܗܘܐ ܓܘ ܝܘܡܐ ܒܬ، ܝܢ ܓܘ ܥܕܢܐ ܕܝܗܘܐ ܠܚܡܬܐ ܩܕ ܕܪܝ ܗܘܐ ܒܣܡܐ. ܐܝܬܐ ܡܢ ܒܬܪ ܕܐܗܐ ܢܒܝܘܬܐ ܘܡܢ ܕܐܗܐ فراغ 300 ܫܢ̈ܐ، ܒܚܙܝܐ ܝܘܚ ܐܠܗܐ ܕܐܟܝ ܝܠܗ ܡܥܓܒܢܐ ܓܘ ܥܕܢܬܐ ܕܝܗ، ܗܝ ܥܕܢܐ ܒܠܚܡܐ ܝܠܗ ܩܕ ܐܬܝܐ ܝܠܗ ܙܟܪܝܐ ܟܗܢܐ ܝܗܘܐ، ܒܒܐ ܕܝܘܚܢܢ، ܩܕ ܕܪܐ ܒܣܡܐ. ܒܥܒܪܐ ܝܠܗ ܩܕ ܕܪܐ ܒܣܡܐ، ممكن ܩܕܡܬܐ ܓܠܕܐ ܝܠܗ، ممكن ܫܡܫܐ ܬܙܐ ܝܠܗ ܒܙܪܩܐ، ܓܘ ܥܒܪܬܐ ܓܘ ܗܝܟܠܐ، ܗܝܟܠܐ ܕܫܠܝܡܘܢ ܡܠܟܐ، ܩܕ ܕܪܐ ܒܣܡܐ، ܒܚܙܝܐ ܝܠܗ ܥܠ ܡܕܒܚܐ ܡܢ ܢܓܣܬܢ ܡܠܐܟܐ ܓܒܪܝܠ ܒܚܙܝܐ ܝܠܗ. ܓܒܪܝܠ، ܝܢ ܡܥܢܝܐ ܕܝܗ ܝܠܗ ܓܒܪܐ ܚܝܠܢܐ ܕܐܠܗܐ. ܘܓܒܪܝܠ ܡܠܐܟܐ، ممكن ܚܕܐ ܓܗܐ ܐܚܟܝ ܓܘ ܐܘܪܝܬܐ ܦܝܫܐ ܝܠܗ ܚܙܝܐ، ܒܥܕܢܐ ܕܕܢܝܐܝܠ ܡܠܟܐ، ܐܝܓܗ ܕܝܗܘܐ ܒܢܝ̈ ܝܣܪܝܠ ܓܘ ܒܒܠ ܕܝܗܘܐ ܦܝܫܐ ܠܘܒܠܐ ܬܡܐ، ܘܩܐ 600 ܫܢ̈ܐ ܙܘܕܐ ܒܨܘܪܐ ܓܒܪܝܠ ܠܐ ܝܗܘܐ ܦܝܫܐ ܚܙܝܐ. ܐܗܐ ܝܠܗ ܓܗܐ ܩܕܡܝܬܐ ܓܘ ܙܒܢܐ ܕܚܕܬܐ ܦܝܫܐ ܝܠܗ ܚܙܝܐ ܩܐ ܙܟܪܝܐ ܢܒܝܐ، ܟܗܢܐ ܡܚܠܝܬܐ. ܐܡܪܐ ܝܠܗ ܩܐ ܕܝܗ ܡܫܚܘܕܘܗ ܝܠܗ ܩܕ ܒܬ ܗܘܐ ܠܘܟ ܒܪܘܢܐ. ܘܟܠܢ ܒܝܕܥܝܐ ܝܘܚ ܡܢ ܐܘܢܓܠܝܘܢ ܕܐܕܝܘܡ ܩܪܐ ܠܢ ܕܠܘܩܐ، ܩܕ ܙܟܪܝܐ ܝܗܘܐ ܓܘܪܐ ܒܫܢ̈ܐ، ܒܟܬܗ ܝܗܘܐ ܓܘܪܬܐ ܒܫܢ̈ܐ، ܘܐܝܢ ܠܝܬ ܗܘܐ ܠܗܘܢ ܝܠ̈ܐ. ܘܗܝܓܗ ܐܝܡܢ ܕܠܐ ܗܘܝ ܗܘܐ ܠܗܘܢ ܝܠ̈ܐ، ܓܘ ܛܝܦܐ ܕܝܗܘܕܝ̈ܐ ܐܝܟ ܕܐܢܝ ܦܝܫܝ ܗܘܘ ܚܙܝܐ، ܐܢܝ ܦܝܫܐ ܝܢܐ ܠܝܡ̈ܐ ܘܦܝܫܐ ܝܢܐ ܠܝܛ̈ܐ. ܐܠܗܐ ܬܘܠܡܐ ܠܗ ܩܐ ܒܘܬ ܕܐܗܐ ܠܐ ܝܠܗ ܝܗܒܐ ܙܪܥܐ. ܐܝܢܐ ܡܪܢ ܝܫܘܥ ܡܫܝܚܐ ܐܬܐ ܠܗ وتجسد ܥܒܕ ܠܗ، كلمة الله، ܐܬܐ ܠܗ ܩܕ ܐܗܐ معنى، ܝܢ ܐܗܐ interpretation، ܝܢ ܐܗܐ ܓܫܩܬܐ ܕܒܪܢܫܐ، ܩܕ ܐܠܗܐ ܟܐ ܕܐܢ، ܐܠܗܐ ܟܐ ܠܝܛ، ܐܠܗܐ ܟܐ ܫܩܠ ܬܘܠܐ، ܒܥܝ ܗܘܐ ܩܕ ܡܚܙܝ ܗܘܐ ܕܐܠܗܐ ܝܠܗ ܐܠܗܐ ܕܪ̈ܚܡܐ، ܐܠܗܐ ܝܠܗ ܐܠܗܐ ܕܚܘܒܐ. ܩܐ ܒܘܬ ܕܐܗܐ ܐܝܡܢ ܡܫܚܘܕܐ ܝܠܗ ܐܕܝܘܡ ܩܐ ܙܟܪܝܐ ܟܗܢܐ، ܒܐܡܪܐ ܝܠܗ ܫܡܐ ܕܒܪܘܢܘܟ، ܒܬ ܗܘܐ ܠܘܟ ܒܪܘܢܐ ܘܫܡܐ ܒܬ ܩܪܬ ܠܗ ܝܘܚܢܢ. ܝܘܚܢܢ ܝܥܢܝ ܐܠܗܐ ܡܚܙܘܝܐ ܝܠܗ ܪ̈ܚܡܐ، ܚܢܢܐ، ܪ̈ܚܡܐ ܐܠܗܐ ܒܬ ܡܚܙܐ. ܘܟܝܢܝܬܐ ܝܠܗ ܩܕ ܝܘܚܢܢ ܐܝܟ ܕܐܡܝܪܝ ܝܗܘܐ ܓܘܪܐ ܒܫܢ̈ܐ. ܘܠܐ ܝܗܘܐ ܩܪܝܒܝܬܐ ܩܐ ܕܝܗ، ممكن 70 ܫܢ̈ܐ، 75 ܫܢ̈ܐ ܝܠܗ، ܒܠܟܐ 80 ܫܢ̈ܐ ܝܠܗ، ܕܐܟܝ ܐܢܐ ܒܬ ܗܘܝ ܠܝ ܝܠ̈ܐ؟ ܒܩܘܪܐ ܝܠܗ ܩܐ ܓܒܪܝܠ، ܕܐܟܝ ܒܬ ܗܘܝ ܠܝ ܐܢܐ ܝܠ̈ܐ؟ ܣܒܒ ܐܢܐ ܝܘܢ ܓܘܪܐ ܒܫܢ̈ܐ، ܗܪ ܗܕܟ ܙܐ ܒܟܬܝ ܝܠܗ ܓܘܪܬܐ ܒܫܢ̈ܐ. ܐܝܢܐ ܒܚܙܝܐ ܝܘܚ ܗܝܟ ܡܢܕܝ ܓܒܪܝܠ ܠܐ ܝܠܗ ܒܐܡܪܐ ܩܐ ܕܝܗ، ܐܚܟܝ ܒܐܡܪܐ ܝܠܗ ܩܐ ܕܝܗ ܣܒܒ ܕܠܐ ܗܘܡܢܘܟ، ܣܒܒ ܕܠܐ ܗܘܡܢܘܟ، ܒܬ ܫܬܩܬ، ܒܬ ܗܘܬ ܠܠܐ، ܗܠ ܕܗܝ ܥܕܢܐ ܕܐܢܝ ܟܠܗ ܡܢܕܝܢ̈ܐ ܦܝܫܝ ܬܘܡܡܐ. ܐܝܢܐ ܒܚܙܝܐ ܝܘܚ ܐܢ ܓܫܩܚ ܚܕܟܡܐ ܠܒܬܪܐ ܘܩܐ ܚܕܒܫܒܐ ܕܒܐܬܝܐ ܝܠܗ، ܐܢ ܓܫܩܚ ܠܐܘܢܓܠܝܘܢ، ܗܪ ܐܗܐ ܓܒܪܝܠ ܡܠܐܟܐ ܒܬ ܐܬܐ ܠܓܒܐ ܕܡܪܬܝ ܡܪܝܡ، ܘܒܬ ܡܫܚܕ ܠܗ، ܒܬ ܐܡܪ ܒܬ ܗܘܐ ܠܟܝ ܒܪܘܢܐ، ܐܘܦ ܡܪܬܝ ܡܪܝܡ ܗܪ ܗܘ ܡܢܕܝ ܒܬ ܒܩܪܐ. ܒܬ ܐܡܪܐ ܕܐܟܝ ܒܬ ܗܘܝ ܠܝ ܐܢܐ، ܣܒܒ ܐܢܐ ܠܐ ܝܘܢ ܓܒܝܪܬܐ. ܐܝܢܐ ܒܚܙܝܐ ܝܘܚ ܓܒܪܝܠ ܡܠܐܟܐ ܠܐ ܝܠܗ ܒܐܡܪܐ ܩܐ ܡܪܬܝ ܡܪܝܡ ܒܬ ܗܘܝܬ ܠܠܐ، ܒܬ ܫܬܩܬ. ܩܡܘ ܩܐ ܙܟܪܝܐ ܐܡܝܪܗ ܒܬ ܗܘܝܬ ܠܠܐ، ܐܝܢܐ ܩܐ ܡܪܬܝ ܡܪܝܡ ܠܐ ܐܡܝܪܗ ܒܬ ܗܘܝܬ ܠܠܐ؟ ܩܡܘܕܝ؟ ܣܒܒ ܡܪܬܝ ܡܪܝܡ ܝܗܘܐ ܥܠܡܝܬܐ، ܝܗܘܐ ܒܪܬܐ ܙܥܘܪܬܐ. ܐܝܢܐ ܙܟܪܝܐ ܟܗܢܐ ܝܗܘܐ ܟܗܢܐ. ܘܟܗܢܐ ܓܪܓ ܗܝܟ ܥܕܢܐ ܠܐ ܗܘܐ ܠܗ شكوك ܒܡܢܕܝ ܕܦܝܫܐ ܝܠܗ ܟܬܝܒܐ ܓܘ ܟܬܒܐ ܩܕܝܫܐ. ܟܠ ܡܢܕܝ ܕܦܝܫܐ ܝܠܗ ܟܬܝܒܐ ܓܘ ܟܬܒܐ ܩܕܝܫܐ، ܗܝܟ ܒܪܢܫܐ ܓܪܓ ܠܐ ܗܘܐ ܠܗ شكوك ܒܝܗ. ܣܒܒ ܠܐ ܗܘܡܢܘܟ، ܠܐ ܗܘܡܢܘܟ ܕܐܟܝ ܐܠܗܐ ܦܘܠܛ ܠܗ ܩܐ ܒܢܝ̈ ܝܣܪܝܠ ܡܢ ܐܪܥܐ ܕܡܨܪܝܢ. ܠܐ ܗܘܡܢܘܟ ܕܐܟܝ ܝܡܐ ܕܣܘܦ، بحر الأحمر، ܐܠܗܐ ܩܡ ܦܬܚ ܠܗ. ܠܐ ܗܘܡܢܘܟ ܕܐܟܝ ܡܢ ܟܐܦܐ ܦܘܠܛ ܠܗ ܡܝ̈ܐ ܐܠܗܐ. ܠܐ ܗܘܡܢܘܟ ܕܐܟܝ ܢܗܪܐ ܕܝܘܪܕܢ ܩܡ ܦܬܚ ܠܗ، ܩܡ ܥܒܕ ܠܗ ܬܪܝ ܣܗܡ̈ܐ ܩܕ ܝܫܘܥ ܒܪܢ ܥܒܪܗ ܓܘܗ. ܠܐ ܗܘܡܢܘܟ ܒܟܠܗ ܐܢܐ ܡܢܕܝܢ̈ܐ ܕܐܢܐ ܗܘܡܙܡܐ ܠܝ ܒܢܒܝ̈ܐ، ܒܣ ܒܘܬ ܕܐܗܐ ܣܒܒ ܟܗܢܐ ܝܘܬ ܠܐ ܗܘܡܢܘܟ ܒܬ ܫܬܩܬ، ܒܬ ܗܘܝܬ ܠܠܐ ܗܠ ܕܗܝ ܥܕܢܐ ܕܐܝܟ ܐܢܐ ܡܢܕܝܢ̈ܐ ܦܝܫܝ ܬܘܡܡܐ. ܘܐܕܝܘܡ ܙܐ ܩܐ ܕܝܢ ܙܐ ܝܠܗ ܡܙܕܝܢܬܐ ܡܘܚܒ̈ܝ. ܐܝܡܢ ܕܐܚܢܢ ܟܗܢ̈ܐ ܗܘܝ ܠܢ شكوك ܒܟܬܒܐ ܩܕܝܫܐ، ܘܥܠܡܝ̈ܐ ܘܫܡܫ̈ܐ ܠܐ ܗܘܝ ܠܗܘܢ ܒܐܘܪܘܬܐ ܒܟܬܒܐ ܩܕܝܫܐ، ܐܝܬ ܡܘܡܟܢܘܬܐ ܐܠܗܐ ܪܒܐ ܓܗ̈ܐ ܒܬ ܬܠܡ ܠܢ ܠܕܐܝܢ. ܩܐ ܛܘܦܣܐ ܪܒܐ ܓܗ̈ܐ ܚܕܟܡܐ ܡܢܢ ܘܦܪܝܫܐܝܬ ܐܢ ܟܐ ܩܪܝ ܓܢܝܗܝ ܐܘܡܬܢܝ̈ܐ ܒܬ ܐܡܪܝ ܐܢܐ ܗܘ ܡܢܕܝ ܕܝܠܗ ܓܘ ܐܘܪܝܬܐ ܠܐ ܩܒܠܢܗ. ܣܒܒ ܟܠ ܡܢܕܝ ܝܠܗ ܕܪܩܘܒܠ ܕܐܬܘܪ̈ܝܐ. ܐܢܐ ܡܢܝ ܝܘܢ ܩܕ ܐܗܐ ܡܢܕܝ ܩܫܕܪܢ ܐܡܪܢܗ؟ ܟܠ ܡܢܕܝ ܦܝܫܐ ܝܠܗ ܡܘܬܒܐ ܒܟܬܒܐ ܩܕܝܫܐ ܡܢ ܪܘܚܐ ܕܩܘܕܫܐ ܦܝܫܐ ܝܠܗ، وحي ܝܠܗ، ܝܠܗ inspiration، ܝܠܗ ܚܕ ܡܢܕܝ ܡܢ ܐܠܗܐ ܐܬܝܐ ܝܠܗ. ܗܝܟ ܥܕܢܐ ܠܐ ܡܨܢ ܐܡܪܢ ܐܗܐ ܡܢܕܝ ܩܒܠܢܗ ܘܐܗܐ ܡܢܕܝ ܠܐ ܩܒܠܢܗ. ܐܚܢܢ ܝܘܚ ܒܪܢܫܐ، ܐܡܝܪܗ ܡܪܢ ܝܫܘܥ ܡܫܝܚܐ، ܫܡܝܐ ܘܐܪܥܐ ܒܬ ܥܒܪܝ، ܐܝܢܐ ܗܡܙܡܢܝ ܚܕ ܝܘܕ، ܚܕ ܣܪܛܐ، ܚܕ ܛܦܐ ܠܐ ܥܒܪ ܡܢܗ. ܩܐ ܒܘܬ ܕܐܗܐ ܙܟܪܝܐ ܐܬܝ ܗܘܐ ܠܗ ܚܠܠܐ ܣܒܒ ܐܝܟ ܕܐܡܝܪܝ ܠܐ ܗܘܡܢ ܠܗ. ܐܝܢܐ ܬܝܡܘܢ ܓܫܩܚ ܡܘܚܒ̈ܝ، ܩܕ ܐܢ ܓܫܩܚ ܠܗ ܒܕܐܗܐ ܦܨܠܐ، ܐܕܝܘܡ ܓܘ ܕܐܗܐ ܙܒܢܐ ܕܝܘܠܦܢܐ، ܐܝܢܝ ܕܐܕܝܘܡ ܐܢܫ̈ܐ ܕܥܠܡܐ، ܐܢܫ̈ܐ ܕܝܘܠܦܢܐ، ܝܕܥܬܐ، ܒܚܫܒܐ ܝܢܐ ܘܒܚܫܒܐ ܝܘܚ ܒܕܐܗܐ ܩܪܩܦܬܢ، ܒܕܐܗܐ ܡܘܚܢ ܕܝܠܗ ܗܕܟܐ ܙܥܘܪܐ، ܒܚܫܒܐ ܝܘܚ ܘܚܕܟܡܐ ܓܗ̈ܐ ܒܚܙܝܐ ܝܘܚ ܩܕ ܐܢܐ ܡܢܕܝܢ̈ܐ ܟܠܗ old fashioned ܝܢܐ، ܠܐ ܦܝܫܝ ܩܘܒܠܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܒܬܚܡܢܬܢ ܒܚܫܒܐ ܝܘܚ ܐܚܢܢ ܒܘܫ ܝܘܚ ܝܕܘܥܐ، ܒܘܫ ܡܨܚ ܡܝܬܚ ܡܢܕܝ ܠexistence ܝܢ الوجود. ܐܝܢܐ ܐܢ ܐܬܝܬ ܫܩܠܬ ܠܗ ܐܕܝܘܡ، ممكن ܙܟܪܝܐ ܟܗܢܐ ܐܝܟ ܕܐܡܝܪܝ ܒܠܟܐ 70، 80 ܫܢ̈ܐ ܝܗܘܐ، ܒܠܟܐ ܒܟܬܗ ܙܐ ܗܪ 80 ܫܢ̈ܐ ܝܠܗ. ܐܕܝܘܡ ܥܠܡܐ، ܕܘܟܬܘܪܘܬܐ، ܐܣܘܬܐ، ܒܬ ܐܡܪܝ ܢܩܒܐ ܐܝܓܗ ܕܒܡܛܝܐ ܝܠܗ ܠ40 ܫܢ̈ܐ ܪܒܐ ܙܚܡܬ ܝܠܗ ܐܚܪܢܐ ܩܕ ܗܨܠܐ ܝܠ̈ܐ. ܐܗܐ ܝܗܘܐ ܒܠܟܐ ܓܘ 70، 80 ܫܢ̈ܐ ܒܟܬܗ ܐܠܝܫܒܥ. ܙܟܪܝܐ ܡܥܢܝܘܗ ܐܠܗܐ ܒܬ ܬܚܪ، ܘܐܠܝܫܒܥ ܫܡܐ ܕܒܟܬܗ ܝܥܢܝ ܐܠܗܐ ܒܬ ܬܡܡ ܩܘܠܐ ܕܝܗ. ܘܗܪ ܗܘ ܡܢܕܝ ܥܒܕ ܠܗ ܐܠܗܐ ܩܐ ܙܟܪܝܐ ܬܚܪܗ، ܘܩܐ ܐܠܝܫܒܥ ܣܒܒ ܝܠܗ ܐܠܗܐ ܕܩܘܠܐ، ܥܒܕ ܠܗ ܗܘ ܩܘܠܐ ܕܝܗ ܘܝܗܒܠ ܠܗ ܩܐ ܕܝܗ ܪ̈ܚܡܐ ܒܪܘܢܗ ܝܘܚܢܢ ܡܥܡܕܢܐ. ܐܝܢܐ ܐܗܐ ܒܥܝܚ ܐܡܪܚ، ܘܐܢ ܓܫܩܚ، ܐܢ ܕܥܪܚ ܚܕܟܐ ܩܘܪܝܬܐ ܙܐ، ܚܕܟܐ ܠܒܬܪܐ، ܒܬ ܚܙܚ ܐܒܪܗܡ ممكن 100 ܫܢ̈ܐ ܝܗܘܐ، ܘܒܟܬܗ ܒܠܟܐ 90 ܫܢ̈ܐ ܝܗܘܐ. ܐܠܗܐ ܐܡܝܪܗ ܩܐ ܕܝܗ ܒܬ ܗܘܝ ܠܘܟܘܢ ܒܪܘܢܐ، ܘܩܡ ܗܘܝ ܠܗܘܢ ܒܪܘܢܐ ܐܝܣܚܩ. ܟܠ ܡܢܕܝ ܕܝܠܗ supernatural ܩܪܝ ܠܗ، ܝܥܢܝ ܥܠܘܠ ܡܢ ܡܨܝܬܐ ܕܒܪܢܫܐ، ܥܠܘܠ ܡܢ ܟܝܢܐ، ܠܘܬ ܐܠܗܐ، ܠܓܒܐ ܕܐܠܗܐ ܝܠܗ natural، ܝܠܗ ܟܝܢܝܐ. ܟܠ ܡܢܕܝ ܕܐܢܐ ܘܐܢܬ ܕܨܠܡܚ ܠܗ ܕܠܐ ܗܘܐ، ܠܓܒܐ ܕܡܪܝܐ ܟܐ ܗܘܐ. ܡܢܝ ܡܨܐ ܡܩܝܡ ܡܝ̈ܬܐ؟ ܡܝܡܘܢ علماء ܕܕܘܢܝܐ، ܡܝܡܘܢ فلاسفة ܕܕܘܢܝܐ، ܡܝܡܘܢ ܐܣܘܬܐ ܕܕܘܢܝܐ، ܫܒܘܩ ܡܩܝܡ ܠܗ ܚܕ ܡܝܬܐ، ܗܝܟ ܥܕܢܐ ܠܐ ܩܐܡ. ܐܝܢܐ ܡܫܝܚܐ ܒܚܕܐ ܗܡܙܡܬܐ ܩܐ ܠܥܙܪ ܐܡܝܪܗ ܬܐ ܦܠܘܛ، ܦܠܛ ܠܗ، ܩܡ ܠܗ ܠܥܙܪ ܡܢ ܓܘ ܡܝ̈ܬܐ. ܕܡܙܒܛ ܝܠܗ ܐܠܗܐ ܘܝܠܗ ܝܗܒܢܐ ܕܚܝ̈ܐ ܘܫܩܠܢܐ ܕܚܝ̈ܐ، ܘܩܐ ܒܪܘܢܐ ܕܐܪܡܠܬܐ ܘܩܐ ܒܪܬܐ ܕܝܘܐܪܫ ܕܝܗܘܐ 12 ܫܢ̈ܐ. So ܟܠ ܡܢܕܝ ܕܝܠܗ ܐܚܢܢ ܠܐ ܡܨܚ، ܒܗܘܢܢ ܟܐ ܚܫܒܚ ܝܘܚ ܪܒܐ ܦܪܡܝܢ̈ܐ، ܐܗܐ ܗܘܢܢ، ܐܗܐ ܝܠܗ ܢܙܢܘܬܐ ܠܓܒܐ ܕܐܠܗܐ ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ. ܟܐ ܚܫܒܚ ܓܢܢ ܝܘܚ ܗܘܢܢ̈ܐ، ܐܝܢܐ ܒܕܘܙܘܬܐ ܝܘܚ ܢܙܢ̈ܐ. ܣܒܒ ܓܫܘܩܐ ܝܘܚ ܠܡܢܕܝܢ̈ܐ ܕܐܠܗܐ ܩܐ ܕܝܢ ܠܐ ܝܘܚ ܡܨܝܐ ܕܩܒܠܚ ܠܗܘܢ، ܐܝܢܐ ܐܠܗܐ ܒܥܐ ܐܡܪ ܩܐ ܕܝܢ ܒܝܕܥܬܘܟܘܢ ܒܝܘܠܦܢܘܟܘܢ ܐܚܬܘܢ ܗܝܟ ܡܢܕܝ ܠܐ ܝܬܘܢ. ܓܪܓ ܡܚܙܝܢ ܠܘܟܘܢ، ܐܠܗܐ ܡܘܚܙܐ ܠܗ ܚܠܥܬܐ ܕܝܗ، ܚܝܠܐ ܕܝܗ، ܓܢܒܪܘܬܐ ܕܝܗ، ܒܚܕ ܓܒܪܐ ܐܢܫܐ ܣܒܐ ܘܒܚܕܐ ܒܟܬܐ ܕܝܗܘܐ ܣܒܬܐ ܘܝܗܒܠ ܠܗ ܩܐ ܕܝܗ ܙܪܥܐ ܩܕ ܩܐ ܕܝܢ ܡܢܚܦ. ܐܚܢܢ ܕܝܘܚ ܒܚܝܐ ܓܘ ܕܐܗܐ ܙܒܢܐ ܒܐܡܪܐ ܝܘܢ ܩܐ ܓܢܢ ܒܚܫܒܐ ܝܘܚ ܦܝܠܣܘܦ̈ܐ ܘܐܝܬܠܢ technology ܘܐܝܬܠܢ ܝܘܠܦܢܐ ܘܐܝܬܠܢ ܟܠ ܡܢܕܝ. ܕܡܝܡܘܢ ܝܠܗ ܚܕܐ ܒܟܬܐ ܐܝܬ ܓܘ 80 ܫܢ̈ܐ ܫܒܘܩ ܗܘܝ ܠܗ ܙܪܥܐ. ܠܐ ممكن ܝܠܗ ܐܗܐ ܡܢܕܝ ܗܘܐ. ܐܝܢܐ ܠܓܒܐ ܕܐܠܗܐ ܟܐ ܗܘܐ. ܐܝܢܐ ܐܗܐ ܡܢܕܝ ܓܫܩܬ ܠܗ ܡܘܚܒ̈ܝ، ܠܡܢܕܝ ܕܩܘܘܡܐ ܝܠܗ ܡܢ ܙܟܪܝܐ ܟܗܢܐ ܘܡܪܬ ܡܪܝܡ، ܒܬ ܚܙܝܬ ܐܠܗܐ ܚܕܟܡܐ ܓܗ̈ܐ ܟܐ ܥܒܕ ܠܢ invade ܚܝ̈ܐ ܕܝܢ، ܝܥܢܝ احتلال ܝܥܒܕ ܠܢ ܚܝ̈ܐ ܕܝܢ. ܟܐ ܫܩܠ ܠܢ ܐܠܗܐ ܘܟܐ ܓܒܐ ܠܢ ܩܐ ܚܠܥܬܐ ܕܝܗ، ܟܐ ܡܝܬܐ ܠܢ ܩܐ مواهب ܕܝܗ، ܟܐ ܥܒܕ ܠܗܘܢ احتلال ܚܝ̈ܐ ܕܝܢ ܩܕ ܬܡܡ ܢܝܫܗ ܒܝܢ. ܐܕܘܣܐ ܩܐ ܙܟܪܝܐ ܐܕܝܘܡ ܓܒܘܝܐ ܝܠܗ. ܘܒܚܙܝܐ ܝܘܚ ܥܕܢܐ ܦܪܝܫܐܝܬ، ܥܕܢܐ ܝܗܘܐ ܪܒܐ ܦܪܝܫܬܐ. ممكن ܙܟܪܝܐ ܘܒܟܬܗ ܐܠܝܫܒܥ ܒܫܢ̈ܐ ܗܘܝܐ ܝܢܐ ܒܛܠܒܐ، ܝܐ ܐܠܗܐ ܗܒܠ ܠܢ ܙܪܥܐ، ܗܒܠ ܠܢ ܒܢܘܢ̈ܐ، ܗܒܠ ܠܢ، ܒܫܢ̈ܐ ܗܘܝܐ ܝܢܐ ܒܛܠܒܐ. ܐܝܢܐ ܐܠܗܐ ܠܐ ܩܡ ܓܘܘܒ ܠܗܘܢ. ܣܒܒ ܐܠܗܐ ܟܐ ܓܒܐ ܥܕܢܐ. ܓܘܒܐ ܠܗ ܗܝ ܥܕܢܐ ܓܘ ܣܝܒܘܬܗ، ܠܐ ܓܘ ܓܗܠܘܬܗ، ܐܠܐ ܓܘ ܣܝܒܘܬܗ ܐܠܗܐ ܩܡ ܝܗܒܠ ܠܗܘܢ ܙܪܥܐ ܩܕ ܡܚܙܐ ܚܝܠܗ ܘܓܢܒܪܘܬܗ. ܡܘܫܐ ܢܒܝܐ، ܩܐ 40 ܫܢ̈ܐ ܗܘܐ ܠܗ ܨܠܘܝܐ. ܐܝܢܐ ܡܢ ܒܬܪ ܗܕܟ ܦܬܚ ܠܗ ܐܘܪܚܐ ܩܕ ܦܠܛ ܠܗܘܢ ܡܢ ܐܪܥܐ ܕܡܨܪܝܢ. ܕܘܝܕ ܡܠܟܐ، ܓܢܒܪܐ ܘܡܙܡܘܪ̈ܐ ܡܘܬܒ ܠܗ ܟܠܗ ܡܢܕܝܢ̈ܐ، ܐܝܢܐ ܐܠܗܐ ܐܡܝܪܗ ܩܐ ܕܝܗ ܐܢܬ ܠܐ ܒܢܝܬ ܠܗ ܗܝܟܠܐ ܩܐ ܕܝܝ، ܒܪܘܢܘܟ ܒܬ ܒܢܝ ܠܗ ܗܝܟܠܐ ܩܐ ܕܝܝ. ܐܠܗܐ ܥܕܢܬܗ ܝܢܐ ܦܪܝܫܐ ܡܘܚܒ̈ܝ. ܐܚܢܢ ܪܒܐ ܓܗ̈ܐ ܟܐ ܛܠܒܚ، ܐܝܡܢ ܓܘ ܨܠܘܬܐ ܚܕܟܡܐ ܓܗ̈ܐ ܛܠܒܚ، ܛܠܒ ܠܝ ܐܕܝܘܡ ܚܕ ܡܢܕܝ ܩܐ ܛܘܦܣܐ ܐܬܝܐ ܝܘܢ ܐܡܪܐ ܛܘܦܝ ܠܝ ܚܕ ܦܘܢܕܐ، ܝܐ ܡܪܝܐ ܗܒܠܝ ܦܠܢ ܡܢܕܝ، ܦܠܢ ܡܢܕܝ، ܒܥܝܢ ܐܢܐ ܒܬܪ ܬܪܝ ܣܥܬ̈ܐ ܐܠܗܐ ܥܒܕ ܠܗ ܡܢܕܝ ܩܐ ܕܝܝ، ܝܢ ܒܥܝܢ ܒܝܘܡܐ ܕܬܠܬܐ ܐܠܗܐ ܥܒܕ ܠܗ ܡܢܕܝ ܩܐ ܕܝܝ. ܐܠܗܐ ܠܐ ܝܠܗ ܐܝܟ ܕܝܝ ܘܐܝܟ ܕܝܘܟܘܢ ܡܘܚܒ̈ܝ. ܐܠܗܐ ܝܠܗ ܠܥܠ ܡܢ زمان، ܠܥܠ ܝܠܗ ܡܢ ܙܒܢܐ. ܐܠܗܐ ܠܐ ܓܫܩ ܐܝܟ ܕܝܝ ܘܐܝܟ ܕܝܘܟܘܢ. ܐܢܬ ܒܬ ܛܠܒܬ ܠܗ ܡܢܕܝ ܐܕܝܘܡ ܡܢ ܐܠܗܐ، ܒܠܟܐ ܐܠܗܐ ܒܬܪ 10 ܫܢ̈ܐ ܒܬ ܝܗܒܠ ܠܗ ܩܐ ܕܝܘܟ، ܒܠܟܐ ܒܬܪ ܚܕܐ ܫܢܬܐ ܒܬ ܝܗܒܠ ܠܗ ܩܐ ܕܝܘܟ ܝܢ ܩܐ ܕܝܟܝ. ܐܝܢܐ ܠܐ ܩܛܥܚ ܗܝܒܝ. ܠܐ ܐܡܪܚ ܐܠܗܐ ܨܘܠܐ ܠܝ ܩܐ ܕܝܘܟ، ܠܐ ܩܡ ܝܗܒܬ ܠܝ، ܡܢܫܝ ܒܣܘܟ، ܐܢܐ ܠܐ ܗܡܢܢ ܒܝܘܟ. ܚܙܝܡܘܢ، ܙܟܪܝܐ ܘܒܟܬܗ ܐܠܝܫܒܥ ܒܐܡܪܐ ܝܗܘܐ ܙܕܝܩ̈ܐ ܩܡ ܐܠܗܐ. ܝܥܢܝ ܒܫܢ̈ܐ ܗܘܐ ܠܗܘܢ ܒܛܠܒܐ، ܠܐ ܩܛܥ ܠܗܘܢ ܗܝܒܝ. أمل ܕܝܗܝ ܗܝܟ ܥܕܢܐ ܠܐ ܩܡ ܩܛܥ ܠܗ، ܩܐ ܒܘܬ ܕܐܗܐ ܐܠܗܐ ܩܡ ܒܪܟ ܠܗܘܢ ܘܩܡ ܝܗܒܠ ܠܗܘܢ ܙܪܥܐ. ܗܘ ܡܢܕܝ ܕܬܪܝ ܐܠܗܐ ܟܐ ܥܒܕ ܠܗܘܢ احتلال ܕܝܢ، ܚܝ̈ܐ ܕܝܢ، ܝܠܗ ܐܠܗܐ ܟܐ ܓܒܐ ܐܢܫ̈ܐ. ܘܐܢ ܓܫܩܝܬܘܢ ܐܕܝܘܡ ܓܒܘܝܐ ܝܠܗ ܙܟܪܝܐ ܘܐܠܝܫܒܥ ܕܝܢܐ ܚܕܟܡܐ ܐܢܫ̈ܐ ܥܝܕܝ̈ܐ. ܡܨܝ ܗܘܐ ܐܠܗܐ ܓܒܝ ܗܘܐ ܒܢܘܢ̈ܐ ܕܡܠܟ̈ܐ ܘܒܢܘܢ̈ܐ ܕܐܡܦܪܛܘܪ̈ܐ، ܓܒܝ ܗܘܐ ܠܗܘܢ، ܥܒܕ ܗܘܐ ܠܗܘܢ ܐܗܐ موهبة ܕܝܗܒܠ ܗܘܐ ܩܐ ܕܝܗܝ، ܐܠܐ ܠܐ. ܓܘܒܝ ܠܗ ܡܢ ܚܕ عائلة ܪܒܐ ܪܒܐ ܒܨܘܪܬܐ، ܩܕ ܡܚܙܐ ܓܢܒܪܘܬܐ ܘܩܕ ܡܚܙܐ ܚܝܠܐ ܕܝܗ. ܓܘܒܝ ܠܗ ܐܢܫ̈ܐ ܦܫܝܛܐ ܩܐ ܚܕܐ ܚܠܡܬ ܥܠܝܬܐ. ܚܕܟܡܐ ܐܢܫ̈ܐ بسطاء. ܘܚܕܒܫܒܐ ܕܒܐܬܝܐ ܒܬ ܚܙܝܬܘܢ ܓܒܘܝܐ ܝܠܗ ܚܕܐ ܒܪܬܐ، ܠܐ ܝܗܘܐ ܒܪܬܐ ܕܡܠܟ̈ܐ. ܝܗܘܐ ܚܕܐ ܒܪܬܐ ܐܒܗ̈ܐ ܡܝ̈ܬܐ. ܚܕܐ ܒܪܬܐ ܠܝܬ ܗܘܐ ܠܗ ܐܢܫ̈ܐ، ܕܝܢܐ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܐܝܢܐ ܥܒܝܕ ܠܗ ܫܡܗ ܩܕ ܕܟܪܐ لأبد آبدين، ܩܕ ܡܢܗ ܗܘ ܒܗܘܝܐ ܝܠܗ ܒܪܘܢܐ ܕܐܠܗܐ ܡܪܢ ܝܫܘܥ ܡܫܝܚܐ. ܒܬܪ ܗܕܟ ܙܐ ܓܘܒܝ ܠܗ ܩܐ 12 ܨܝܕ̈ܐ، 12 ܓܢܬ̈ܐ ܡܪܢ ܩܡ ܓܒܝ ܠܗܘܢ، ܕܝܗܘܐ ܚܕܟܡܐ ܐܢܫ̈ܐ ܦܫܝܛܐ، ܠܐ ܝܗܘܐ ܠܐ علماء، ܠܝܬ ܗܘܐ ܠܗܘܢ PhDs، ܠܝܬ ܗܘܐ ܠܗܘܢ master degree، ܠܝܬ ܗܘܐ ܠܗܘܢ ܝܘܠܦܢܐ ܥܠܝܐ ܒܢܡܘܣܐ، ܐܝܟ ܕܝܗܘܐ ܦܘܠܘܣ ܫܠܝܚܐ ܘܟܗܢ̈ܐ ܘܣܦܪ̈ܐ، ܐܠܐ ܩܡ ܓܒܝ ܠܗܘܢ ܚܕܟܡܐ ܐܢܫ̈ܐ ܨܝܕ̈ܐ ܕܢܘܢ̈ܐ، ܣܒܒ ܗܘ ܒܥܝ ܗܘܐ ܩܕ ܒܕܐܢܝ ܐܢܫ̈ܐ ܡܚܙܐ ܩܕ ܚܝܠܐ ܕܐܠܗܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܟܐ ܦܐܫ ܚܙܝܐ ܐܝܡܢ ܕܝܘܢ ܙܒܘܢ، ܗܝ ܥܕܢܐ ܝܘܢ ܚܝܠܢܐ. ܒܣ ܐܘܦ ܐܢܬ ܬܚܡܢ ܚܕ ܝܘܡܐ ܐܠܗܐ ܒܬ ܓܒܝ ܠܘܟ، ܒܬ ܓܒܝ ܠܟܝ، ܒܬ ܓܒܝ ܠܘܟܘܢ ܐܠܗܐ ܩܐ ܚܕ ܡܢܕܝ ܕܗܘ ܒܥܝ ܠܗ، ܩܕ ܗܘ ܬܡܡ ܢܝܫܐ ܕܝܗ ܒܝܘܟܘܢ ܕܝܬܘܢ ܝܬܝܒܐ ܠܐܟܐ. ܗܝܟ ܥܕܢܐ ܗܡܫܐ ܛܠܘܒܘܢ ܦܪܦܠܘܢ، ܝܐ ܡܪܝܐ ܡܘܕܝ ܒܥܝܬ ܐܚܢܢ ܥܒܕܚ ܩܐ ܕܝܘܟ؟ ܨܒܝܢܘܟ، ܪܙܝܐ ܕܝܘܟ، مشيئة ܕܝܘܟ، ܬܡܡ ܠܗ ܒܝܢ. ܗܘ ܡܢܕܝ ܕܐܢܬ ܒܣܡܐ ܠܘܟ، ܝܐ ܡܪܝܐ، ܬܡܡ ܠܗ ܒܝܢ. ܐܢܐ ܕܝܢ ܟܠܝܐ ܒܩܘܠܘܟܘܢ، ܗܝܟ ܥܕܢܐ ܠܝܬ ܗܘܐ ܠܝ ܬܚܡܢܬܐ ܚܕ ܝܘܡܐ ܐܦܣܩܘܦܐ ܗܘܢ. ܗܝܟ ܥܕܢܐ. ܗܒܟܐܝܬ بالعكس، ܐܢܐ ܬܚܡܢܢ ܐܝܓܗ ܕܚܫ ܠܝ ܩܐ ܐܘܣܬܪܠܝܐ، ܐܝܬ ܗܘܐ ܠܝ ܬܚܡܢܝܬ̈ܐ ܐܚܪ̈ܢܐ، ܒܬ ܦܠܚܢ ܗܘܐ، ܒܬ ܓܡܥܢ ܗܘܐ، ܒܬ ܚܝܢ ܗܘܐ ܚܝ̈ܐ ܥܝܕܝ̈ܐ. ܐܝܢܐ ܚܕ ܦܪܨܘܦܐ ܐܚܟܝ، ܣܒܒ ܥܕܢܐ ܐܬܐ ܠܗ، ܚܕ ܦܪܨܘܦܐ ܒܗܡܙܡܬܐ ܚܝ̈ܝ ܟܠܗ ܫܘܚܠܦ ܠܗܘܢ. ܗܕܟܐ ܝܘܬ ܐܘܦ ܐܢܬ ܕܝܘܬ ܝܬܝܒܐ ܠܐܟܐ، ܠܐ ܝܕܥܬ ܐܝܡܢ ܐܠܗܐ ܚܝ̈ܐ ܕܝܘܟ ܒܬ ܫܚܠܦ ܠܗܘܢ، ܐܝܟ ܫܘܚܠܦ ܠܗ ܩܐ ܚܝ̈ܐ ܕܙܟܪܝܐ، ܘܒܐܡܪܐ ܝܘܢ ܩܐ ܚܕܒܫܒܐ ܕܒܐܬܝܐ ܝܠܗ ܩܐ ܡܪܬܝ ܡܪܝܡ. So ܐܚܢܢ ܣܦܪܚ ܘܚܡܠܚ ܒܐܠܗܐ، ܣܒܒ ܟܠ ܡܢܕܝ ܕܐܠܗܐ ܩܡ ܥܒܕ ܠܗ ܒܕܐܗܐ ܒܫܪܐ، ܝܠܗ ܕܡܚܙܐ خلاص ܕܝܗ، ܦܘܪܩܢܐ ܕܝܗ، ܩܕ ܒܬ ܝܗܒܠ ܠܗ ܩܐ ܕܝܢ ܒܝܕ ܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܘܐܗܐ ܒܫܪܐ، ܐܗܐ ܚܕܘܬܐ ܗܘܝܐ ܩܐ ܟܠܗ ܥܠܡܐ، ܕܐܠܗܐ ܒܪ̈ܚܡܐ ܛܒ̈ܐ ܒܣܝܡ̈ܐ ܡܫܚܕ ܠܢ ܚܕ ܫܝܢܐ ܘܫܠܡܐ ܓܘ ܥܠܡܐ ܟܠܗ، ܘܝܬܝܪܐܝܬ ܓܘ ܐܬܪ̈ܘܬܐ ܕܡܕܢܚܐ، ܕܐܚܢܢ ܒܚܙܝܐ ܝܘܚ ܐܕܝܘܡ ܝܘܡ ܩܐ ܝܘܡ ܠܐܗܘܠ ܚܪܒܐ ܒܚܫܐ ܝܢܐ. ܡܪܢ ܝܫܘܥ ܡܫܝܚܐ ܫܦܩܬܗ ܗܘܝܐ ܥܡܢ ܘܒܪܟ ܠܢ ܗܡܫܐ ܕܗܘܚ ܐܡܝܢܐܝܬ ܒܨܘܡܐ ܒܨܠܘܬܐ ܘܒܛܠܒܬܐ، ܩܕ ܣܦܪܚ ܠܗ ܓܠܝܢܐ ܚܕܬܐ ܕܡܢ ܫܡܝܐ، ܩܕ ܦܝܫܚ ܡܘܣܩܐ ܥܡܗ ܥܡ ܟܠܗ ܣܗܕ̈ܐ ܘܩܕܝܫ̈ܐ ܠܡܠܟܘܬܐ ܐܒܕܝܢܝܬܐ. ܘܐܠܗܐ ܡܢܝܚ ܠܥܠܝܡ̈ܐ ܕܟܠܘܟܘܢ. ܒܬ ܩܪܢ ܨܠܘܬܐ ܕܚܘܣܝܐ، ܛܠܒܚ ܐܢܐ ܘܐܚܬܘܢ ܡܪܝܐ ܦܚܠ ܠܗܘܢ ܓܢܗ̈ܢ ܘܚܛܝܬ̈ܢ، ܡܫܚ ܠܢ ܡܫܩܠܐ ܦܓܪܐ ܘܕܡܐ ܩܕܝܫܐ. ܒܪܟ ܡܪܝ. ܡܫܝܚܐ ܡܪܢ، ܫܘܒܚܐ ܠܫܡܐ ܩܕܝܫܐ. ܝܐ ܐܠܗܢ ܛܒܐ ܘܡܠܝܐ ܪ̈ܚܡܐ، ܝܐ ܐܠܗܢ ܛܒܐ ܘܡܠܝܐ ܪ̈ܚܡܐ ܕܥܠ ܟܠ ܫܦܝܚܬܐ ܝܠܗ ܫܦܩܬ ܘܪܚܡܢܘܬܐ، ܡܫܦܚ ܝܐ ܡܪܝ ܚܢܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ ܚܕܡܝܬܘܟ. ܫܚܠܦ ܠܗܘܢ ܗܝܒܝ ܕܚܘܕܬܐ ܕܡܕܪܫ ܠܚܝ̈ܐ ܬܘܒܬܟܪܘܬܐ ܘܩܕܡܬܐ ܕܓܘ ܪܘܚܘܟ ܩܕܝܫܐ ܕܦܝܫܬܘܢ ܚܬܝܡܐ ܒܝܗ ܩܐ ܝܘܡܐ ܕܦܘܪܩܢܐ. ܕܟܝ ܠܗܘܢ ܒܚܢܢܘܟ ܡܢ ܟܠܗ ܟܦܠܘܬܐ ܕܦܓܪܐ ܘܪܘܚܐ، ܡܩܘܝ ܗܝܒܝ ܕܗܝܡܢܘܬܐ ܕܝܢ ܕܝܪܬܐ ܕܫܦܩܬܘܟ. ܘܡܕܪܣ ܚܕܪ̈ܝܬܐ ܕܕܘܒܪ̈ܝܗܝ ܓܘ ܓܕܘ̈ܬܐ ܕܙܕܝܩܘܬܐ. ܗܠ ܕܥܒܕܝ ܒܘܣܡܐ ܥܡ ܩܕܝܫ̈ܐ ܓܘ ܡܠܟܘܬܘܟ، ܡܩܘܝܬܐ ܕܗܝܒܝ ܕܗܝܡܢܘܬܝܗܝ ܒܝܕ ܥܒܕܬܐ ܕܒܢܘܢ̈ܐ ܘܒܘܣܡܐ ܕܪ̈ܙܘܟ ܡܦܚܠܢ̈ܐ. ܗܒܠ ܚܝܠܐ ܒܝܕ ܗܝܪܬܐ ܕܪ̈ܚܡܘܟ، ܕܢܛܪܝ ܦܘܩܕܢܘܟ ܡܩܒܘܠܐ ܠܨܠܘܬܘܟ، ܠܡܘܕܘܝܐ ܘܠܣܓܕܐ ܘܡܫܒܘܚܐ ܠܫܡܘܟ ܩܕܝܫܐ ܝܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ.